Hi friends, welcome to my channel Odia Flavours by Madhu. ଆସନ୍ତୁ, ଆଜି ବନେଇବା ଚିଙ୍ଗୁଡ଼ି କଲରାରେ କେମିତି ଆମେ ତରକାରୀ ବନଉଛନ୍ତି କିମ୍ବା କଷା କହିପାରିବେ। ଏବେ କ'ଣ କରୁଛନ୍ତି? ଏବେ ନେଇଯାଇଛନ୍ତି କଲରା। Hi friends, welcome to my channel Odia Flavours by Madhu. ଆସନ୍ତୁ, ଆଜି ବନେଇବା କଲରା ଚିଙ୍ଗୁଡ଼ିରେ ଗୋଟେ ତରକାରୀ। ଏବେ କ'ଣ କରିବା? ଆମେ କଲରା, ଟମାଟୋ, ପିଆଜ, ଲେମ୍ବୁ, 200 ଗ୍ରାମ କଞ୍ଚା ଲଙ୍କା, ତା ସହିତ ଆମେ ନେଇଯାଇଛନ୍ତି। ଏବେ କ'ଣ କରିବା? କଢ଼େଇକୁ ଆମେ ଗରମ କରିଦେବା। କଢ଼େଇ ଗରମ ହେବାକୁ ଛାଡ଼ିଦେବା। କଢ଼େଇ ଆମର ଗରମ ହେଇଗଲା ପରେ ସୋରିଷ ତେଲ। ତେଲ ଆମର ଭଲ ଭାବେ ଗରମ ହେଇଗଲା ପରେ 2 ସ୍ପୁନ୍ ସୋରିଷ ତେଲ ଦେଇ ସାରିଲା ପରେ ଏବେ କ'ଣ କରିବା? କଲରାକୁ ଆମେ କାଟିକି, ଛୋଟ କଲରା, ଆମେ କଲରାକୁ ଅଳ୍ପ ଅଳ୍ପ କରିକି ଆମେ ଏମିତି କାଟିଦେବା। ଚାରି ଗୋଟେ କାଟି ଦେଇ ସାରିଲା ପରେ କଲରାକୁ ଟିକେ ତେଲରେ ଭାଜିବା। ଏଇଭଳି ଭାବେ କାଟି ନେବା। କାଟି ନେଇକି ତେଲ ଗରମ ହେଇସାରିଲା ପରେ କଲରାକୁ ଟିକେ ତେଲରେ ଭାଜିଦେବା। ଟିକେ ଏପଟ ସେପଟ କରିକି ତେଲରେ ଭାଜିବା। କଲରାକୁ ଆମେ ବେଶୀ ଭାଜିବାନି, ଖାଲି ଏବେ କ'ଣ କରିବା? ଆମେ ହାଲକା ହାଲକା କରିକି କଲରାକୁ ଭାଜିବା, ଯେମିତି କଲରା ଯେମିତି ଆମର ପୋଡ଼ି ନ ଯାଇଥାଏ। ଏବେ ଟିକେ ଆମେ ଲେମ୍ବୁ ଚିପୁଡ଼ି ଦେବା। ଆଉ ଅଳ୍ପ ଟିକେ ଲେମ୍ବୁ ଆମେ ପକେଇଦେବା। ଆଉ ଅଳ୍ପ ଟିକେ ଲେମ୍ବୁ ରସ ଚିଙ୍ଗୁଡ଼ିରେ ଗୋଳେଇକି ଆମେ ଏବେ କ'ଣ କରିବା? ଆମର କଲରା ଭଲ ଭାବରେ ଟିକେ ଲେମ୍ବୁ ପକାଇ ସାରିଲା ପରେ ଭଲ ଭାବେ ଟିକେ ଗୋଳେଇ ଦେବା। ଗୋଳେଇ ଦେଇ ସାରିଲା ପରେ କ'ଣ କରିବା? କଲରାକୁ ଏତେ ଆମେ ପୋଡ଼ିବା ନାହିଁ, ଏଇଭଳି ଆମର ବଢ଼ିଆ ସେ ଭାବରେ ଆମେ କଲରାକୁ ଏବେ କ'ଣ କରିବା? କଲରାକୁ ଏଇ କଲରା ବଢ଼ିଆ ସେ ଆମର ଭାଜି ହେଇଗଲାଣି। ଏବେ କ'ଣ କରିବା? ଭାଜିଦେଲେ ସେ କ'ଣ ହେଇଯିବ? ପୁରା ଶୁଖିଲା ଶୁଖିଲା ଟାଇପ୍ର ଲାଗିବ, କାହିଁକିନା କଞ୍ଚାଳିଆ ଥିଲା। ସେ ଯେତେବେଳେ ପାଣିରେ ପଡ଼ିବ, ସେତେବେଳେ ପାଣି ପଡ଼ି ସାରିଲା ପରେ ଗୋଟେ ପ୍ଲେଟ୍ରେ କାଢ଼ିଦେବା। ଏଇଭଳି ଭାବେ ଆମେ କାଢ଼ିଦେବା। ବେଶୀ ଆମର କଲରା ଭଜା ହେଇଗଲା ପରେ ଭାଜିକିରି ସବୁ ଭଲ ଦରଦର ଭଜା ଥିବ, କଲରାକୁ କାଢ଼ି ନେବା। କଲରାକୁ କାଢ଼ି ନେଇ ସାରିଲା ପରେ ଏବେ କ'ଣ କରିବା? ସେଇ ତେଲରେ ଆମେ ଦୁଇଟା କଞ୍ଚା ଲଙ୍କାକୁ ଲଙ୍କା ପକେଇଦେବା। ଲଙ୍କାକୁ ଏମିତି ଛୋଟ ଛୋଟ କାଟିକି ନେଇଯାଇଛନ୍ତି। କାଟିକି ଏମିତି ପକେଇ ସାରିଲା ପରେ ଏବେ ଗୋଟେ ସ୍ପୁନ୍ ଆମେ ଦୁଇଟା କଞ୍ଚା ଲଙ୍କାକୁ ପକେଇ ସାରିଲା ପରେ ତେଲରେ ଟିକେ ଭାଜି ନେବା। ଭାଜି ନେଇ ସାରିଲା ପରେ ଗୋଟେ ସ୍ପୁନ୍ ଜିରା ପକେଇଲେ ଜିରା ଗୋଟେ ସ୍ପୁନ୍ ପକେଇଦେବା। ଛାଡ଼ିଦେବା। ଜିରା ଗୋଟେ ସ୍ପୁନ୍ ପକେଇ ସାରିଲା ପରେ ଏବେ ଜିରାରେ ଭାଜି ସାରିଲା, ଗୋଟେ ସ୍ପୁନ୍ ପକେଇ ସାରିଲା ପରେ ଏବେ କ'ଣ କରିବା? ଆମେ ଚିଙ୍ଗୁଡ଼ିକି ଖାଲି ଲେମ୍ବୁରେ ଗୋଳେଇକି ରଖିଥିଲେ। ଏବେ କ'ଣ କରିବା? ପକେଇବା। ଚିଙ୍ଗୁଡ଼ିକୁ ତେଲରେ ପକେଇକି ଭଲ ଭାବେ ଭାଜି ଚିଙ୍ଗୁଡ଼ିକି ଆଗେ ଆମେ ଭଲ ଭାବେ ଚୋପା ଛଡ଼େଇ ନେଇଯାଇଥିଲେ। ଚୋପା ଛଡ଼େଇକି ତାକୁ କ'ଣ କରିବା? ଭଲ ଭାବେ ଧୋଇକି ଏଇଭଳି ଭାବେ ରଖିଦେଇଥିଲେ। ଏବେ ତେଲରେ ତାକୁ ଟିକେ ଭଲ ଭାବେ ଭାଜିବା। ଏପଟ ସେପଟ କରିକି ଚିଙ୍ଗୁଡ଼ି ଭାଜିଦେଲେ ଏଇଭଳି ଭାବେ ଆମେ ସ୍ମେଲ୍ ଆସିବ ନାହିଁ। ଟିକେ ଏପଟ ସେପଟ କରିକି ଓଲଟେଇ ଦେଲା ପରେ ଆମର କ'ଣ ହବ? ଚିଙ୍ଗୁଡ଼ିର ପରେ ଆଇଁଷିଆ ସ୍ମେଲଟା ପଳେଇବ। ହଳଦୀ ଟିକେ ପଛରେ ପକେଇବା। ଦେଖନ୍ତୁ। ଏବେ କ'ଣ କରିବା? ଭଲ ଭାବେ ଭାଜି ହେଇଗଲା ପରେ ଏବେ ଆମେ ଅଧା ସ୍ପୁନ୍ ପକେଇଦେବା ହଳଦୀ ପାଉଡ଼ର, ସ୍ୱାଦ ଅନୁସାରେ ଲୁଣ। ହଳଦୀ ପାଉଡ଼ର ପକେଇ ସାରିଲା ପରେ ସ୍ୱାଦ ଅନୁସାରେ ଲୁଣ ପକେଇଦେବା। ଲୁଣ ପକେଇକିରି ଭଲ ଭାବେ ଗୋଳେଇ ନେବା। ନେଇକି ଭଲ ଭାବେ ଟିକେ ଭାଜିବା। ଚିଙ୍ଗୁଡ଼ିକି ବି ଏତେ ଭାଜିବାନି। ଚିଙ୍ଗୁଡ଼ି ବେଶୀ ଭାଜି ହେଇଗଲେ ଚିଙ୍ଗୁଡ଼ି ଟିକେ ଖାଇବାକୁ ଟାଣ ଲାଗିବ। ସେଥିପାଇଁ ଚିଙ୍ଗୁଡ଼ିକୁ ଅଳ୍ପ ଭାଜିକି ଆକୁ ଏମିତି ଏଇଭଳି ଭାବେ ଏବେ କ'ଣ କରିବା? ଗୋଟେ ଏବେ କ'ଣ କରିବା? ରଖିଥିବା ଗୋଟେ ପିଆଜକୁ ଭଲ ଭାବେ ଏମିତି ଚପ୍ କରିକି କରିବା। ଭଲ ଭାବେ ଏବେ ପକେଇଦେବା। ପକେଇକି ଭଲ ଭାବେ ୟାକୁ ଭାଜି ଗୋଳେଇ ନେବା। ପିଆଜକୁ ଭଲ ଭାବେ ଭାଜିଦେଲେ ଏବେ ପିଆଜ ଟିକେ ଆମର ଭଲ ଭାବେ ଭାଜି ହେଇଗଲା ପରେ ଗୋଟେ ଟମାଟୋକୁ ଟମାଟୋ ଯଦି କିମ୍ବା ଗ୍ରାଇଣ୍ଡିଙ୍ଗ କରିକି ଟମାଟୋ ଭଲ ଭାବେ ଗ୍ରାଇଣ୍ଡିଙ୍ଗ କରିଦେଲେ ବଢ଼ିଆ ନହେଲେ ଟମାଟୋକୁ ପେଷ୍ଟ କରିକି ବି ପକେଇ ପାରିବେ। ପୁରା ଚପ୍ କରି ନେଇଗଲେ ତରକାରୀର ଆମର ବହଳିଆ ହିଁ ହେବ। ଟମାଟୋ ଭଲ ଭାବେ ସଫ୍ଟ ହେଇଗଲା ପରେ ତରକାରୀ। ଏବେ କ'ଣ କରିବା? ଆମର ପିଆଜ ଚିଙ୍ଗୁଡ଼ିକି ଭଲ ଭାବେ ଭାଜି ଦେଇ ସାରିଲା ପରେ ପୁରା ସଫ୍ଟ ହେଇଯିବ। ହେଇଗଲା ପରେ ଏବେ ବଢ଼ିଆ ସେ ତାକୁ ନିଶ୍ଚୟ ଥରେ କଲରା ଗୋଳେଇ ନେଇ ସାରିଲା ପରେ ଏବେ ୟା ଦେହରେ ଦେଇଦେବା ରେଡ୍ ଚିଲି। ବହୁତ ବଢ଼ିଆ ଲାଗେ। ଆମେ ତ କଲରାର ବହୁତ ପ୍ରକାର କରିଥିବେ, କେବେ ଏମିତି ଯଦି କଲରାର ଦେଇଛନ୍ତି ଛୋଟ ଆଇଁଷ ଆଇଟମ୍ କରିଛନ୍ତି, ଯଦି ରାଗ ବେଶୀ କମ୍ ବେଶୀ ଖାଉଥିଲେ କମ୍ ବେଶୀ ବି ଦେଇପାରିବେ। ଏବେ ଧନିଆ ପାଉଡର ଅଧା ସ୍ପୁନ୍, ଜିରା ପାଉଡର ଅଧା ସ୍ପୁନ୍ ଦେଇକି ଭଲ ଭାବେ କଷି ନେବା। ସ୍ପୁନ୍ ଜିରା ପାଉଡର ଦେଇକି ଭଲ ଭାବେ ଗୋଳେଇ ନେବା ଚିଙ୍ଗୁଡ଼ିକି। ଦେଖନ୍ତୁ, ଆମର ଯେମିତି ଦେଖିବେ ମସଲା ଆମର ବଢ଼ିଆ ସେ ଭାଜି ହେଲା ପରେ ଏମିତି ତେଲ ବାହାରି ଏବେ ଅଦା ରସୁଣର ପେଷ୍ଟ ଗୋଟେ ସ୍ପୁନ୍ ଦେଇଦେଲେ, ଗୋଟେ ସ୍ପୁନ୍ ଅଦା ରସୁଣର ଭଲ ଭାବେ କଷି ନେବା। ଗୋଟେ ସ୍ପୁନ୍, କାହିଁକିନା ଅଳ୍ପ ଜିନିଷ ଆମେ ନେଇଛନ୍ତି, ଅଳ୍ପ ଅଳ୍ପ ଟିକେ ଦେଲେ ଖାଇବାକୁ ବହୁତ ବଢ଼ିଆ ଲାଗିବ। ଏବେ ମସଲା ଭଲ ଭାବେ କଷି ହେଲା ପରେ ଦେଖନ୍ତୁ, ଟିକେ ଯେମିତି ଏଇଭଳି ଭାବେ ବି ଚିଙ୍ଗୁଡ଼ି କଷା ବନେଇକି ଖାଇପାରିବେ, ବହୁତ ବଢ଼ିଆ ଲାଗିବ। ଯେମିତି କଷି ହେଇକିରି ଆମର ଟିକେ ତେଲ ଉପରକୁ ଦେଖାଯିବ, ତା ଦେହରେ ଆମେ ଅଳ୍ପ ଟିକେ ଗରମ ପାଣି ଦେବା। ଗରମ ପାଣି ଦେଇକି ଆଉ ଟିକେ ଖାଲି ପାଣି ଦେଇକି ଭଲ ଭାବେ କଷି ନେବା। ତାପରେ ଆଉ ଗୋଟେ ଅଧ ଗ୍ଲାସ ହବ ଆମେ ଗରମ ପାଣି ଦେଇଦେବା। ଖାଲି ଯେମିତି ଥଣ୍ଡା ପାଣି ଦେବା ନା, ଗରମ ପାଣି ଦେଲେ ହେଇପାରିବ। ତରକାରୀର ଟେଷ୍ଟ ବହୁତ ବଢ଼ିଆ ଲାଗେ। ଏବେ ପାଣି ଟିକେ ଫୁଟିଗଲା ପରେ ଏବେ କଲରା ପକେଇଦେବା। ଏବେ ପାଣି ଆମର ଭଲ ଭାବେ ଫୁଟି ଆସିଲା ପରେ ଆମେ ଭାଜିକି ରଖିଥିବା କଲରାକୁ ପକେଇବା। କାଟିକି ରଖିଥିବା କଲରାକୁ ପକେଇଦେବା। ଦେଖନ୍ତୁ, କଲରା ପକେଇ ସାରିଲା ପରେ, କାହିଁକି ନା କଲରାକୁ ଆମେ ତେଲରେ ଛାଣି ଦେଇଛନ୍ତି, ବେଶୀ ଟାଇମ୍ ଲାଗିବନି ସିଝିବା ପାଇଁ। ଏବେ ମାତ୍ର 5 ମିନିଟ୍ ଛାଡ଼ିଦେବା। 5 ମିନିଟ୍ ପରେ ଆମର ପୁରା ରେଡି ହେଇଯିବ ଆମର ବଢ଼ିଆ ସେ କଲରା ଚିଙ୍ଗୁଡ଼ିର ତରକାରୀ। ଏବେ ଦେଖନ୍ତୁ, ବଢ଼ିଆ ସେ ଆମର ବଢ଼ିଆ ସେ ଆମର ହେଇ ଆସିଲାନି। ଦେଖାଯାଉଛି। ପୁରା ଜୁକୁଜୁକିଆ ତରକାରୀ। ତ ବହୁତ ବଢ଼ିଆ ଲାଗିବ, କାହିଁକି ନା କଲରା ବହୁତ ବଢ଼ିଆ ଲାଗିବ। ବିଲକୁଲ ବି ପିତା ଲାଗିବନି। ନିହାତି ଥରେ ଏଇଭଳି ଭାବେ କଲରାର ଟ୍ରାଏ କରିବେ। କଲରା ଚିଙ୍ଗୁଡ଼ିର ରେସିପି ଥରେ ନିହାତି ବନାନ୍ତୁ। ବି ଆମେ କଲରା ପିତା ଲାଗିବ ନାହିଁ, କାହିଁକି ନା ଚିଙ୍ଗୁଡ଼ିରେ। ଫୁଟିଗଲା ପରେ ଏମିତି ଥରେ କଲରା ପକେଇ ନିହାତି ବନାନ୍ତୁ। ଦେଖନ୍ତୁ, ତରକାରୀର ଦେଖନ୍ତୁ କେତେ ବଢ଼ିଆ ସେ ଆମର କଲରା ଚିଙ୍ଗୁଡ଼ିର ତରକାରୀ ପୁରା ରେଡି ହେଇଯାଇଛି। ଏତିକି ରଖିଲେ କ'ଣ ହବ, ଖାଇବାକୁ ବହୁତ ଭଲ ଲାଗିବ। ଆଉ ଟିକେ ତାକୁ ଏମିତି ଏପଟ ସେପଟ କରିକି ଗୋଳେଇ ନେବା। ଏବେ ଆମର ତରକାରୀ ପୁରା ରେଡି ହେଇଛି। ଏବେ ଆମେ ଗ୍ୟାସ୍ ଏବେ କ'ଣ କରିବା? ଆମେ ଅଧା ସ୍ପୁନ୍ ଗରମ ମସଲା ପକେଇଦେବା। ଗରମ ମସଲା ପକେଇ ଦେଇ ସାରିଲା ପରେ ଆମର ଚିଙ୍ଗୁଡ଼ି କଲରା ତରକାରୀ ପୁରା ରେଡି ହେଇଛି। ଏଇଭଳି ଭାବେ ତାକୁ ଗୋଳେଇ ନେବା। ଗୋଳେଇ ନେଇକରି ଆମେ ଗ୍ୟାସକୁ ବନ୍ଦ କରିଦେବା। ଗ୍ୟାସକୁ ଆମେ ବନ୍ଦ କରିସାରିଲା ପରେ ଦେଖିବେ, ତରକାରୀର କଲର ପୁରା ଚେଞ୍ଜ ହେଇଯିବ। କାଢ଼ି ନେବା। ତରକାରୀକି ଆମେ ଗ୍ୟାସକୁ ବନ୍ଦ କରିକି 5-10 ମିନିଟ୍ ଛାଡ଼ିଦେଲା ପରେ ଆମର ତରକାରୀର କଲର ଆସିଯିବ। ଦେଖନ୍ତୁ, କଲରା ଚିଙ୍ଗୁଡ଼ିର ତରକାରୀ କେତେ ବଢ଼ିଆ ଦେଖାଯାଉଛି। ନିହାତି ଥରେ ଘରେ ଏଇଭଳି ଭାବେ ଟ୍ରାଏ କରିବେ। ଯଦି ଭଲ ଲାଗୁଛି, ନିହାତି ମୋତେ କମେଣ୍ଟ ମାଧ୍ୟମରେ ଜଣାଇବେ। ରହୁଛି ଏବେ।